ܒܫܡܐ ܕܐܠܗܐ، ܒܫܡܐ ܕܐܘܡܬܐ ܐܬܘܪܝܬܐ. ܒܚܕܝܐ ܝܘܢ ܪܒܐ، ܚܕ ܡܢܕܝ ܫܘܪܐ ܠܢ، ܠܐܟܐ ܡܛܐ ܠܢ. ܨܠܘܬܐ ܕܟܠܘܟܘܢ ܘܗܝܪܬܐ ܕܪܒܝ ܓܫܐ ܒܣܝܡܐ ܘܟܠ ܐܢܝ ܕܝܠܗܘܢ ܥܡܢ. ܐܗܐ ܫܘܠܐ ܟܡܐ ܗܣܢܝܐ ܝܗܘܐ، ܐܚܟܝ ܒܥܝܢ ܚܕ ܒܡܬܠܬܐ ܡܦܪܡܢ ܐܝܟ ܪܒܝ ܐܡܝܪܗ، ܫܘܓܠܢܐ ܕܓܘ ܢܘܪܒܝܓ ܝܘܢ، ܓܘ ܢܘܪܒܝܓ ܬܠܐ، ܐܚܬܘܢ ܕܐ ܡܣܡ ܠܫܢܐ ܕܝܢ ܨܦܝܝ ܝܬܘܢ ܕܐ ܪܒܐ ܣܕܐ ܒܪܢܐ. ܐܗܐ ܡܬܠܬܝ ܐܢܝ ܕܫܝܬܘܪܐ ܟܣܠܝ ܩܪܝ ܗܘܐ ܫܡܥܘܢ. ܟܬܒܐ ܕܓܘ ܠܝ، ܒܚܫܒܢ ܠܐ ܩܪܝܐ ܠܝ. ܒܥܝܢ ܚܕ ܡܕܟܪܬܐ ܡܢ ܩܕ ܐܢܝ ܗܘܝܐ، ܗܡ ܕܐ ܐܚܬܘܟܘܢ ܟܠܘܟܘܢ ܩܪܝܬܘܢ. ܚܫܒܚ ܐܚܬܘܢ ܚܕ ܡܢ ܕܐܢܝ ܓܢܒܪ̈ܐ ܕܐܡܪܝܟܐ ܝܬܘܢ، ܩܕ ܐܗܐ ܐܬܪܐ ܡܢ ܐܢܓܠܣܢܝ̈ܐ ܫܩܠ. ܚܫܒܚ ܟܠ ܚܕ ܡܢܘܟܘܢ. ܘܗܝ ܥܕܢܐ ܕܐܬܐ ܠܗܘܢ ܚܕ ܩܢܘܢܐ ܡܘܬܒ ܠܗܘܢ ܩܐ ܓܢܝܗܝ، ܐܡܪܝܟܐ ܦܘܠܝܐ ܠܗ. 700 ܗܟܬܪ ܩܐ ܕܝܘܟ، 800 ܦܠܢ ܩܐ ܕܝܘܟ، ܟܠ ܐܢܝ landlord ܓܘܪܐ ܐܢܝ ܝܠܗ. ܚܫܒܘܢ ܚܕ ܡܢ ܕܐܢܝ ܐܚܬܘܢ. ܚܪܬܐ ܡܘ ܒܬ ܥܒܕܝܬܘܢ ܠܐ ܕܥܒܕܐ؟ ܬܢܝ ܝܘܚܢܢ ܩܘܬܐ، ܓܪܓ ܩܝܡܝܬܘܢ ܐܙܠܝܬܘܢ. ܝܘܚܢܢ ܩܘܬܐ ܝܗܘܐ ܚܕ ܡܬܠܬܐ ܩܕ ܡܢܚܐ ܪܒܝ ܒܢܝܡܝܢ ܐܪܣܢܝܣ ܟܬܝܒܐ ܠܗ، ܪܒܐ ܟܪܝܬܐ، ܚܠܝܬܐ، ܩܕ ܟܠ ܕܝܘܢ ܐܡܝܪܗ ܠܐ ܡܨܠܝ ܩܪܡܐ. ܟܠ ܥܠܘܝ ܕܠܐ ܣܪܦܐ ܬܘܝ. ܐܢܐ ܟܪܝܬܐ ܒܬ ܥܒܕܢ ܩܐ ܕܝܘܟܘܢ، ܩܕ ܦܪܡܝܬܘܢ ܠܗ، ܠܐ ܩܪܝܬܘܢ ܐܚܢܢ. ܝܘܚܢܢ ܚܕ ܐܬܘܪܝܐ ܝܗܘܐ، ܚܕ ܒܟܬܐ ܕܐܝܬ ܗܘܐ ܠܗ ܒܫܡܐ ܕܡܪܝܡ. ܡܢܕܝܢ̈ܐ ܐܬܘܪ̈ܝܐ ܝܗܘܐ، ܐܝܟ ܕܐܢܝ ܓܢܒܪ̈ܐ ܕܐܡܪܝܟܐ، ܘܐܪ̈ܥܢܐ، ܒܟܬܢ̈ܐ، ܟܪ̈ܡܢܐ، ܛܘܪ̈ܢܐ، ܟܠ ܕܐ. ܦܠܚ ܕܟܠ ܐܬܘܪ̈ܝܐ ܐܬܘܪ̈ܝܬܐ ܗܘܐ ܬܢܚ. ܐܘܪܙܐ ܢܩܒܐ ܕܐܬܘܪܝܐ، ܝܥܢܝ ܐܝܟ ܪ̈ܓܘܬܐ، slave، ܟܐ ܦܠܚܝ ܗܘܘ ܩܬܗ. ܐܝܬ ܐܢܝ ܩܕ ܡܣܟܢ̈ܐ ܘܟܐ ܦܠܚܝ ܗܘܘ ܓܘ ܕܐܢܝ ܝܘܡܢ̈ܐ ܟܘܡܐ، ܝܘܡܐ ܚܕ ܡܘܬܢܐ ܐܝܬ ܗܘܐ. ܚܕ ܡܢܕܝ ܟܐ ܢܦܠ ܗܘܐ ܓܘ ܕܪܐ، ܚܕ ܡܢܕܝ ܟܐ ܢܦܠ ܗܘܐ ܓܘ ܫܩܝܐ، ܚܕ ܡܢܕܝ ܟܐ ܢܦܠ ܗܘܐ ܓܘ ܡܝܐ، ܟܐ ܡܝܬܝ ܗܘܘ. ܡܙܒܪ ܗܘܐ ܝܘܚܢܢ ܡܢ ܡܪܝܡ ܕܐ ܩܕ ܐܢܝ، مثلا، ܬܢܝ ܗܘܐ ܫܘܠܐ ܐܝܕܐ ܓܪܘܫܘܢ، ܚܘܫܘܢ ܬܝܒܘܢ ܒܝܬܐ، ܐܗܐ ܛܡܪܘܢ ܠܗ ܦܠܢ، ܥܒܕܘܢ ܚܙܝܬܐ ܢܓܪܝ ܗܘܐ ܠܗ ܡܣܟܢܐ. ܟܠ ܡܢܕܝ ܟܘܡܐ ܒܪܝܫ. ܡܪܝܡ ܚܕ ܝܘܡܐ ܐܡܪ ܠܗ ܝܘܚܢܢ، ܐܗܐ ܠܐ ܗܘܝ ܠܗ ܚܝܘܬܐ. ܒܬ ܫܝ ܐܢܝ ܬܒܝܢ̈ܐ، ܟܦܝܢ̈ܐ، ܩܢܝܢ̈ܐ، ܡܘܝܚ ܡܦܠܘܚܚ، ܙܘܙ̈ܐ ܝܗܒܚ، ܟܠ ܡܢܕܝ ܒܬ ܡܝܬܝ، ܚܝܠ ܘܫܪܝ ܐܚܢܢ ܒܝܗܒܚ ܠܗ، ܟܘܡܐ ܒܠܘܫܝ، ܩܪܓܐ ܟܘܡܐ ܕܬܐܟܝ، ܟܠ ܕܐܢܝ ܩܡܘ ܐܢܕܝܐ. ܦܠܛܚ ܐܙܚ ܚܕ ܕܘܟܐ، ܩܕ ܬܡܐ ܡܘܬܐ، ܚܫܐ، ܒܘܚܬܪܘ، ܫܘܠܐ. بالآخر ܟܠ ܡܢܕܝ ܙܒܘܢܘܢܐ، ܥܒܕܘܢܐ ܙܘܙ̈ܐ، ܚܕ ܟܪܡܘܚܬܐ، ܚܕ ܕܐܢܐ جملة ܡܢ ܐܬܪܐ ܦܠܛܝ. ܚܫܘܒ ܡܢ ܐܝܪܢ ܦܠܝܛܢܐ ܥܒܝܪܢܐ ܓܘ ܬܘܪܟܝܐ. ܬܡܐ ܐܡܪ ܠܗ، ܐܗܐ ܬܘܪܟܝܐ ܝܘܬ؟ ܐܡܪܐ ܗܝ. ܐܡܪܐ ܓܘ ܐܬܪܐ ܕܝܘܟܘܢ ܒܘܚܬܪܘܝ ܡܘܬܐ ܚܫܐ ܐܝܬ؟ ܐܡܪܐ ܗܝ. ܐܡܪܐ ܒܣ ܐܙܠ. ܪܫ. ܐܬܪܐ ܘܐܬܪܐ، ܐܬܪܐ ܘܐܬܪܐ، ܡܛܢܐ ܠܚܕ ܐܬܪܐ. ܬܡܐ ܚܕ ܓܗܐ ܫܘܓܠ ܝܘܚܢܢ ܒܚܙܝܐ ܝܢܐ ܣܒܐ ܙܘܝܐ ܠܝܬ. ܐܡܪܐ ܗܪ ܬܢ ܡܪܝܡ ܕܘܟܐ ܝܢܐ. ܒܩܘܪܐ ܡܢܗ، ܐܡܪܐ ܐܚܬܘܢ ܓܘ ܕܐܗܐ ܐܬܪܐ ܡܘܬܢ̈ܐ ܟܐ ܗܘܝ ܠܘܟܘܢ؟ ܐܡܪܐ ܡܘ ܝܠܗ ܡܘܬܢ̈ܐ؟ ܐܡܪܐ ܟܐ ܡܪܝ، ܟܐ ܡܝܬܝ، ܟܐ ܛܡܪܝ ܠܗܘܢ ܓܘ ܚܕ ܡܢܕܝ ܩܬܘ ܟܐ ܬܢܝ ܒܚܛܝܪܐ. ܐܡܪܐ ܠܐ ܡܕܥܬ ܡܘ ܐܡܪܬ. ܐܡܪܐ ܒܣ ܡܢܝ ܠܐ ܐܢܝ ܠܐ ܡܘܬܢ̈ܐ ܝܬܘܢ ܠܐ ܒܚܛܪܘܝ ܝܬܘܢ، ܟܡܐ ܨܦܝܝ ܐܬܪܐ ܝܠܗ. ܗܪ ܠܐܟܐ ܒܬ ܦܝܫܐ. ܝܘܡܐ ܕܚܠܐ ܬܪܝ ܒܐܬܝܐ ܝܢܐ ܩܐ ܡܪܝܡ ܡܢ ܝܘܚܢܢ ܒܩܪܝܐ ܝܢܐ ܚܕ ܚܠܘܠܐ. ܐܡܪܐ ܟܡܐ ܨܦܝܝ ܐܬܪܐ ܝܠܗ. ܗܠܐ ܒܝܬܢ ܠܐ ܟܢܝ ܫܘ، ܚܙܝ ܚܠܘܠܐ. ܒܪܫ. ܒܪܫ ܓܘ ܚܠܘܠܐ ܒܚܙܝܐ ܝܢܐ ܓܘ صالون. ܐܝܟ ܕܐܗܐ ܡܪܥܝܬܐ ܕܠܐܟܐ ܣܒܐ ܙܘܝܐ ܠܝܬ. ܟܠ ܓܗܐ. ܩܐ ܡܪܝܡ ܐܡܪܐ، ܡܪܝܡ، ܐܢ ܐܢܝ ܠܐ ܡܝܬܝ، ܒܚܛܪܘܝ ܠܝܬ ܠܗܘܢ، ܠܐ ܒܟܝ، ܒܐܢܝ ܣܒ̈ܐ ܟܐ ܝܢܐ، ܙܘܝܬ̈ܐ ܟܐ ܝܢܐ. ܒܪܫ ܩܐ ܚܕ ܡܢܝܗܝ ܒܕܒܩܐ ܠܗ ܓܘ صالون. ܐܡܪܐ ܡܚܠܝܬܐ، ܐܢܬ ܐܡܪܘܟ ܐܚܢܢ ܠܐ ܡܝܬܚ، ܚܫܐ ܠܐ ܕܐܟܝ، ܒܚܛܪܘܝ ܠܝܬ ܠܢ. ܒܐܢܝ ܣܒ̈ܐ ܙܘܝܬ̈ܐ ܕܝܘܟܘܢ ܟܐ ܝܢܐ؟ ܐܡܪܐ ܒܠܐ ܚܕ ܩܠܐ ܟܐ ܐܬܐ ܟܐ ܬܢܐ ܩܘܬܐ. ܩܝܡܝ ܟܐ ܐܙܠܝ ܒܬܪ، ܠܐ ܚܕܝ ܟܐ ܐܙܠܝ. ܒܐܬܝܐ ܟܣ ܡܪܝܡ، ܡܪܝܡ ܐܡܪܐ ܡܘ ܗܘܐ ܠܗ؟ ܐܡܪܐ ܒܠܐ. ܡܪܝܡ، ܐܡܪܐ ܚܕ ܩܠܐ ܟܐ ܐܬܐ ܟܐ ܬܢܐ ܩܘܬܐ. ܐܢܫ̈ܐ ܟܐ ܐܙܠܝ، ܐܢܝ ܠܐ ܝܕܥܝ ܟܐ ܐܙܠܝ. ܐܡܪܐ ܐܚܢܢ ܠܐ ܐܙܠܚ. ܐܚܢܢ ܚܕ ܓܝܫܢ ܐܝܟ ܕܐܢܝ. ܐܢܝ ܠܐ ܝܢܐ ܒܝܕܥܝܐ ܡܢܕܝ. ܐܚܢܢ ܠܐ ܐܙܠܚ. ܚܕ ܝܘܡܐ ܕܡܝܟ ܝܢܐ، ܚܕ ܩܠܐ ܒܐܬܝܐ ܝܠܗ ܒܬܪ ܬܪܥܐ، ܐܡܪܐ ܝܘܚܢܢ ܩܘܬܐ. ܫܡܐ ܕܡܬܠܬܐ ܕܝܠܗ ܝܘܚܢܢ ܩܘܬܐ. ܡܪܝܡ ܐܝܕܐ ܩܐ ܝܘܚܢܢ ܒܕܒܩܐ ܝܠܗ، ܡܝ ܒܕ ܐܝܕܗ ܕܝܬܐ ܥܠ ܟܪܡܘܚܬܐ ܕܕܡܐ، ܙܘܙ̈ܐ، ܠܐ، ܠܐ ܙܝܬ، ܢܬܐ ܠܐ ܕܘܩ، ܠܝܬ ܠܘܟ ܫܘܠܐ. ܐܝܢܐ ܓܘ ܚܘܠܡܘܟܘܢ ܚܕ ܚܕ ܓܫܩܝܬܘܢ ܦܝܠܢܐ ܒܬܪܘܟܘܢ ܠܐ ܝܬܘܢ ܒܫܘܪܐ ܪܚܛܝܬܘܢ؟ ܠܐܟܐ برعکس ܝܠܗ. ܠܐ ܒܥܝܬܘܢ ܐܙܠܝܬܘܢ، ܒܪܚܛܘܢ ܒܪܩܐ. ܝܘܚܢܢ ܚܫ. ܡܪܝܡ ܫܠܗ ܒܢܘܫܗ، ܐܝ ܐܡܝܪܗ، ܝܘܚܢܢ ܕܫܝܕܢ ܚܫ ܠܗ، ܐܢܐ ܠܐ ܐܙܠܢ. ܒܬܪ ܚܕ ܡܬܚܐ ܟܪܝܐ، ܚܕ ܩܠܐ ܡܢܕܪܫ ܐܬܐ ܠܗ، ܡܪܝܡ ܩܘܬܐ. ܡܪܝܡ ܕܠܐ ܐܙܠܢ، ܠܐ ܐܙܠܢ، ܗܪ ܒܪܚܛ ܠܗ ܒܪܩܐ ܠܗ. ܬܪܘܝ ܚܫ. ܐܝܬ ܐܚܬܘܢ ܕܠܐ ܩܒܪܝܬܘܢ ܠܐܗܐ ܠܫܢܐ، ܚܕ ܩܠܐ ܒܬ ܐܬܐ ܚܕ ܝܘܡܐ ܬܢܝ ܩܘܬܐ. ܟܦ. ܬܝܡܘ، ܓܪܝܡܘܢ ܠܗ. ܐܝܟ ܝܘܚܢܢ ܘܡܪܝܡ ܠܐ ܗܘܝ. ܐܠܗܐ ܡܢܚ ܠܗܘܢ ܟܠܗ ܪ̈ܒܝܐ، ܩܕ ܩܐ ܝܠ̈ܐ ܒܢܬ̈ܐ ܕܐܗܐ ܡܠܬ ܐܗܐ ܠܫܢܐ ܡܘܠܦ ܠܗܘܢ. ܐܠܗܐ ܠܐ ܝܗܒܠ ܢܝܚܐ ܩܐ ܕܐܢܝ ܕܒܟܠܝܐ ܝܢܐ ܩܡ ܡܠܦܬܐ ܕܐܗܐ ܠܫܢܐ. ܟܘܬ ܝܠܗ. ܐܢ ܡܪܢ ܒܕܐܗܐ ܠܫܢܐ ܗܘܡܙܡ ܠܗ، ܐܢ ܬܠܡܝ̈ܕܐ ܒܕܐܗܐ ܠܫܢܐ ܗܘܡܙܡ ܠܗ، ܐܚܢܢ ܠܐ ܒܥܝܚ ܐܗܐ ܠܫܢܐ ܝܠܦܚ ܠܗ، ܒܣ ܩܡ ܡܫܚܘܕܐ، ܩܡ ܡܟܪܘܙܐ. ܒܚܫܒܐ ܝܬܘܢ ܗܘ ܝܘܡܐ ܕܡܪܝ ܬܐܘܡܐ ܐܬܐ ܠܗ ܥܒܪܗ ܓܘ ܡܬܐ ܕܡܘܢܫܒܐ ܘܡܢ ܬܡܐ ܕܚܫ ܠܗ ܥܠ ܡܪܝ ܢܘܚܐ. ܡܪܝ ܬܐܘܡܐ ܚܘ ܠܐ ܝܗܘܐ ܐܬܘܪܝܐ. ܐܝܢܐ ܡܘܕܝ ܡܨܝ ܠܗ ܬܡܐ ܩܕ ܥܠܡܐ ܡܫܚܕ ܗܘܐ؟ ܣܒܒ ܐܬܘܪܝܐ ܠܫܢܐ ܕܐܗܐ ܦܪܡܘܝܐ ܗܘܐ. ܐܢ ܠܐ ܓܪܓ 50 ܫܢ̈ܐ ܦܐܫ ܗܘܐ ܬܡܐ، ܗܪ ܬܡܐ ܕܣܗܕܐ ܗܘܝ ܗܘܐ ܗܝܟ ܡܢܕܝ ܠܐ ܡܨܐ ܗܘܐ. ܐܝܢܐ ܐܠܒܢ ܡܘܦܪܡܐ ܠܗ، ܣܒܒ ܠܫܢܐ ܓܢܗ ܗܡܙܘܡܐ ܗܘܐ. ܠܫܢܐ ܐܪܡܝܐ ܗܡܙܘܡܐ ܗܘܐ. ܥܒܪܗ ܡܢ ܝܡܐ، ܚܫ ܠܗ ܥܠ خلیج فارس، ܓܘܠܦܐ ܕܦܪܣ، ܡܢ ܬܡܐ ܚܫ ܠܗ ܥܠ ܓܙܪܬܐ ܕܒܚܪܝܢ، ܡܢ ܬܡܐ ܚܫ ܠܗ ܗܢܕܘܣܬܢ، ܗܢܕܘܝܐ ܝܠܗ ܒܝܠܗ، ܟܪܣܛܝܢܐ. ܩܕ ܐܕܝܘܡ ܕܐ ܥܕܬܐ ܕܡܪܝ ܬܐܘܡܐ ܡܫܡܗܐ ܝܠܗ ܓܘ ܗܢܕܘܣܬܢ. ܚܕ ܐܢܫܐ. ܐܚܬܘܢ ܝܢ ܚܕ ܐܢܫܐ ܕܠܐ ܝܬܘܢ، ܕܗܘܝܬܘܢ. ܒܣ ܝܠܦܚ ܠܗ ܠܫܢܐ. ܐܢܐ ܡܢ ܬܠܡܐ ܬܘܝ ܒܚܕܐ ܠܘܟܘܢ. ܐܢܐ ܐܝܢܐ ܠܫܢܐ ܒܝܕܥܝܢ ܪܒܐ ܩܪܝ. ܗܠܐ ܕܒܩܪܝܢ، ܗܠܐ ܕܫܩܠ. ܟܠ ܚܕ ܠܫܢܐ ܗܕ. ܐܚܬܘܢ ܒܚܫܒܐ ܝܬܘܢ ܐܬܐ ܠܘܟܘܢ ܡܢ ܐܘܪܡܝ ܠܫܢܐ ܕܐܢܓܠܣ ܒܝܕܥܝܐ ܝܬܘܢ؟ ܟܘܬ ܬܢܐ ܐܢܐ ܐܢܓܠܣ ܟܬܒܢ، ܐܢܐ ܠܐ ܝܢܐ. ܣܒܒ ܐܢ ܠܫܢܐ ܠܐ ܒܝܠܦܐ. ܠܫܢܐ ܟܐ ܗܘܐ ܗܡܙܘܡܐ، ܟܐ ܗܘܐ ܩܪܝܐ، ܟܐ ܗܘܐ ܟܬܒܐ. ܐܝܢܐ ܠܫܢܐ ܠܐ ܒܝܠܦܐ. ܠܫܢܐ ܝܠܗ ܚܕ ܝܡܐ. ܟܠ ܚܕ ܠܫܢܐ ܚܕ ܝܡܐ. ܓܘ ܝܡܐ، ܟܡܐ ܕܨܠܬ ܐܠܬܚ، ܚܕ ܗܕܐ ܒܘܫ ܚܝܘܬܐ، ܚܕ ܗܕܐ ܒܘܫ ܓܢܒܪܐ، ܚܕ ܗܕܐ ܒܘܫ ܕܘܢܝܐ ܚܕܬܐ. ܐܝܢܐ ܐܢܐ ܠܐ ܡܒܝܐ ܟܐ ܚܕ ܗܕܐ ܡܠܦܢ ܗܘܐ، ܚܕ ܗܕܐ ܕܠܐ ܝܕܥܢ. ܐܝܢܐ ܒܕܗܘ ܟܝܘܠܐ ܕܐܢܐ ܒܝܕܥܝܢ، ܚܕ ܗܕܐ ܒܥܝܢ ܩܕ ܝܘܟܘܢ ܡܠܦܢ. ܗܘܝܬܘܢ ܒܣܝܡ̈ܐ. ܒܗܝܒܝ ܝܘܢ ܝܘܡܐ ܕܬܪܘܫܒܐ، ܟܠܣܢ ܚܬܐ ܒܫܪܝ، ܘܡܐܟܐ ܐܟܐ ܪܒܝ ܡܪܝ ܢܣܝܢܐ ܙܘܕܐ ܡܢ 35 ܫܢ̈ܐ ܩܕ ܐܢܐ ܡܩܪܘܝܢ. ܡܢ ܕܐܟܝ ܕܪܒܝ ܡܘܕܟܪܗ، ܡܝܩܪܬܐ ܪܝܬܐ ܓܘ ܐܘܪܡܝ ܪܒܝܘܬܐ ܟܐ ܥܒܕܐ. ܠܐܟܐ ܕܐܗܐ ܐܝܩܪܐ، ܐܢܐ ܒܥܝܢ ܚܕܬܢ ܠܗ ܚܕ ܪܒܝ ܝܠܗ، ܘܡܝܩܪܬܐ ܐܬܘܪܝܢܐ ܒܣܡܐ ܠܗ، ܐܝ ܕܐ ܚܕ ܟܠܣ ܚܕܬܐ ܒܬ ܫܩܠܐ، ܐܢ ܟܠܣ ܠܒܠܚ ܠܗܘܢ ܩܕܡܝ، ܓܘ ܕܐܗܐ ܪܗܛܐ ܒܬܠܬܐ ܪܒܝ ܒܚܝܠܐ ܕܐܠܗܐ، ܪܗܛܐ ܐܚܪܢܐ ܚܙܐ ܕܚܬܝ. ܪܒܐ ܗܘܝܬܘܢ ܒܣܝܡ̈ܐ.